ᱴᱩᱨᱤᱥᱴ ᱞᱟᱹᱜᱤᱫ ᱥᱤᱢᱲᱤᱯᱟᱲ ᱡᱷᱤᱡ ᱥᱟᱹᱜᱩᱱ ᱟᱠᱟᱱᱟ᱾ ᱠᱤᱪᱷᱤ ᱫᱤᱱ ᱵᱚᱱᱫ ᱛᱟᱭᱚᱢ ᱟᱨᱦᱚᱸ ᱥᱤᱢᱲᱤᱯᱟᱲ ᱡᱷᱤᱡ ᱥᱟᱹᱜᱩᱱ ᱟᱠᱟᱱᱟ, ᱡᱟᱦᱟᱸ ᱨᱮ ᱪᱮ ᱫᱤᱱ ᱦᱤᱞᱳᱜ ᱟᱭᱢᱟ ᱜᱟᱱ ᱦᱚᱲ ᱚᱸᱰᱮ ᱦᱮᱡ ᱠᱟᱛᱮᱫ ᱵᱩᱨᱩ, ᱡᱷᱟᱨᱱᱟ, ᱡᱤᱵᱽᱼᱡᱤᱭᱟᱹᱞᱤ ᱠᱚ ᱧᱮᱞ ᱠᱟᱛᱮᱫ ᱢᱚᱡᱟ ᱠᱚ ᱩᱴᱷᱟᱹᱣ ᱫᱟᱲᱮᱭᱟᱜᱼᱟ᱾ ᱚᱠᱴᱳᱵᱚᱨ 10 ᱛᱟᱹᱨᱤᱠᱷ ᱠᱷᱚᱱ ᱟᱨᱦᱚᱸ ᱥᱤᱢᱲᱤᱯᱟᱲ ᱡᱷᱤᱡ ᱥᱟᱹᱜᱩᱱ ᱟᱠᱟᱱᱟ, ᱡᱟᱦᱟᱸ ᱨᱮᱫᱚ ᱫᱤᱱ ᱦᱤᱞᱳᱜ ᱡᱚᱥᱤᱯᱩᱨ ᱨᱮᱱᱟᱝ ᱠᱟᱲᱤᱠᱟ ᱯᱨᱚᱥᱟᱫᱽ ᱜᱮᱴ ᱥᱮᱱ 35 ᱵᱟᱝᱢᱟ 35 ᱜᱚᱴᱟᱝ ᱜᱟᱹᱰᱤ ᱟᱨ ᱵᱟᱨᱤᱯᱚᱫᱟ ᱨᱮᱱᱟᱝ ᱯᱤᱴᱷᱟᱯᱚᱴᱟ ᱜᱮᱴ ᱥᱮᱫ ᱛᱮ ᱫᱤᱱ ᱦᱤᱞᱳᱜ 25 ᱵᱟᱝᱢᱟ 25 ᱜᱚᱴᱟᱝ ᱜᱟᱹᱰᱤ ᱛᱮ ᱥᱤᱢᱲᱤᱯᱟᱲ ᱵᱷᱤᱛᱨᱤ ᱛᱮ ᱯᱚᱨᱡᱚᱴᱚᱠ ᱵᱟᱝᱢᱟ ᱴᱩᱨᱤᱥᱴ ᱠᱚᱠᱚ ᱥᱮᱱ ᱫᱟᱲᱮᱭᱟᱜᱼᱟ ᱟᱨ ᱢᱚᱡᱟ ᱠᱚ ᱩᱴᱷᱟᱹᱣ ᱫᱟᱲᱮᱭᱟᱜᱼᱟ᱾ ᱥᱮᱛᱟᱜ 6ᱴᱟ ᱠᱷᱚᱱ 12 ᱴᱟᱲᱟᱝ ᱫᱷᱟᱹᱨᱤᱡ ᱚᱱᱟ ᱜᱮᱴ ᱥᱮᱱ ᱛᱮ ᱜᱟᱹᱰᱤ ᱠᱚ ᱵᱚᱞᱚᱱᱟ᱾ ᱟᱨ ᱥᱤᱢᱲᱤᱯᱟᱲ ᱵᱷᱤᱛᱨᱤ ᱨᱮᱭᱟᱜ ᱡᱷᱟᱨᱱᱟ, ᱡᱟᱦᱟᱸ ᱫᱚ ᱵᱚᱨᱮᱦᱤ ᱯᱟᱱᱤ, ᱡᱚᱨᱚᱱᱫᱟ, ᱩᱥᱠᱤ, ᱱᱚᱝᱠᱟᱱ ᱡᱷᱟᱨᱱᱟ ᱠᱚ ᱥᱟᱶ ᱥᱟᱶᱛᱮ ᱛᱟᱹᱨᱩᱵ, ᱪᱮᱴᱨᱟ, ᱦᱟᱹᱛᱤ, ᱵᱟᱱᱟ, ᱦᱟᱹᱬᱩ, ᱥᱮᱞᱮᱵ ᱮᱢᱟᱱ ᱠᱚ ᱧᱮᱞ ᱠᱟᱛᱮᱫ ᱚᱱᱟ ᱨᱮᱭᱟᱜ ᱨᱟᱹᱥᱠᱟᱹ ᱦᱚᱸᱠᱚ ᱩᱴᱷᱟᱹᱣ ᱫᱟᱲᱮᱭᱟᱜᱼᱟ ᱢᱮᱱᱛᱮ ᱯᱷᱚᱨᱮᱥᱴ ᱰᱤᱯᱟᱨᱴᱢᱮᱱᱴ ᱯᱟᱦᱴᱟ ᱠᱷᱚᱱ ᱠᱚ ᱢᱮᱱ ᱦᱚᱪᱚ ᱟᱠᱟᱫᱼᱟ᱾ ᱟᱨ ᱧᱤᱫᱟᱹ ᱵᱟᱥᱟᱜ ᱞᱟᱹᱜᱤᱫ ᱥᱤᱢᱲᱤᱯᱟᱲ ᱥᱩᱨ ᱨᱮᱱᱟᱝ ᱨᱟᱢᱛᱤᱨᱛᱷᱚ, ᱠᱩᱸᱣᱟᱨᱤ, ᱜᱩᱨᱜᱩᱰᱤᱭᱟ, ᱵᱚᱨᱦᱤᱯᱟᱱᱤ, ᱡᱟᱢᱟᱬᱤ ᱨᱮ ᱤᱠᱳ ᱴᱩᱨᱤᱡᱤᱢ ᱠᱚᱴᱮᱡᱽ ᱠᱚ ᱵᱮᱱᱟᱣ ᱟᱠᱟᱫᱼᱟ, ᱡᱟᱦᱟᱸ ᱨᱮ ᱚᱱᱞᱟᱭᱤᱱ ᱛᱮ ᱵᱩᱠᱤᱝ ᱠᱟᱛᱮᱫ ᱴᱩᱨᱤᱥᱴ ᱠᱚ ᱚᱸᱰᱮ ᱧᱤᱫᱟᱹ ᱠᱚ ᱛᱟᱦᱮᱸ ᱫᱟᱲᱮᱭᱟᱜᱼᱟ ᱟᱨ ᱚᱱᱟ ᱥᱤᱢᱲᱤᱯᱟᱲ ᱵᱷᱤᱛᱨᱤ ᱨᱮ ᱧᱤᱫᱟᱹ ᱟᱸᱜᱟ ᱨᱮᱭᱟᱜ ᱢᱚᱡᱟ ᱦᱚᱸᱠᱚ ᱩᱴᱷᱟᱹᱣ ᱫᱟᱲᱮᱭᱟᱜᱼᱟ᱾ ଆମର ଫିଲ୍ଡ ଡାଇରେକ୍ଟର ସାର୍ଙ୍କର ନୋଟିସ୍ ହିସାବରେ ଆମର ଶିମିଳିପାଲ ଏ ବର୍ଷ ଖୋଲା ହେଇଛି 10 ତାରିଖ ଅକ୍ଟୋବରରୁ। ଆମର ତିନିଟା ମେଜର ଜିନିଷ ଅଛି ଆମର ଟୁରିଷ୍ଟମାନଙ୍କ ପାଇଁ। ଗୋଟେ ନୂଆ ଜିନିଷ ଆମେ ଆଡ଼୍ କରିଛୁ, ଓପନ୍ ୱାଇଲ୍ଡ ଲାଇଫ୍ ସଫାରି। ସେଇଟା ଆମର EDC ମାନଙ୍କର କମ୍ୟୁନିଟି ଲେଡ୍ ଓପନ୍ ସଫାରି ଗୁଡ଼ା ଆମର ଚାରିଟା ଗେଟ୍ରୁ ଏବେ ଆରମ୍ଭ ହେବ। ଆମର ଗୁଡ଼ଗୁଡ଼ିଆ ଗେଟ୍, ପେଟାବାଟା, ଜାମୁଆଣି ଆଉ ତାଳବନ୍ଦ। ଫାର୍ଷ୍ଟ ଫେଜ୍ରେ ଆମେ 20ଟା ଗାଡ଼ି ଆମର ମାନ୍ୟବର ମନ୍ତ୍ରୀ, ଜଙ୍ଗଲ ପରିବେଶ ମନ୍ତ୍ରୀ ସେଇଟା ଉଦ୍ଘାଟନ କରିଥିଲେ। ସେଗୁଡ଼ା ଆଜିଠୁ ଆରମ୍ଭ ହେଉଛି। ସୋ ସେଇଥିରେ ଆମର ଦୁଇଟା ଇମ୍ପୋର୍ଟାଣ୍ଟ ଜିନିଷ ଅଛି। ମର୍ଣ୍ଣିଂ ସଫାରି ଗୋଟେ 5:30ରୁ 6 ଭିତରେ ଆରମ୍ଭ ହେବ, ସେଇଟା 5 ଘଣ୍ଟା ପାଇଁ ଥିବ। ଆଉ ଇଭିନିଂ ସଫାରି 3ଟା ବେଳେ ଆରମ୍ଭ ହେବ, ଆଉ ସେଇଟା 4 ଘଣ୍ଟା ପାଇଁ ରହିବ। ସେମିତି ଆମର ମେନଲି ଏ ଚାରିଟା ଗେଟ୍ ମୁଁ ଏବେ କ'ଣ କହିଲି, ସେଇଟା ଅନଲାଇନ୍ ମାଧ୍ୟମରେ ଇକୋ ଟୁର୍ ଓଡ଼ିଶା ୱେବସାଇଟ୍ ମାଧ୍ୟମରେ ଅନଲାଇନ୍ରେ ଲୋକ ବୁକ୍ କରିପାରିବେ। ତାର ୱାଇଲ୍ଡ ଲାଇଫ୍ ଶିମିଳିପାଲ ଏବେ ପର୍ଯ୍ୟନ୍ତ ଆମର କ'ଣ ସବୁବେଳେ ଗୋଟେ ଦାବି ଥିଲା, ସେଇଟା ଏବେ ଏ ବର୍ଷରୁ ଆରମ୍ଭ ହେଇଛି। ସେଇଟା ଆମେ ସମସ୍ତ ପର୍ଯ୍ୟଟକମାନଙ୍କୁ ବି ଆମେ ଚାହୁଁଛୁ, ସେମାନେ ଏଇଟାକୁ ୟୁଜ୍ କରିବେ ଆଉ ଆନନ୍ଦ ନେବେ। ଫାର୍ଷ୍ଟ ଥିଙ୍ଗ ଏଇଟା। ସେକେଣ୍ଡ ଥିଙ୍ଗ, ଆମର ମେଜର ୱାଟରଫଲ୍ ଟୁରିଜମଟା ଅଛି ମେନଲି ବଫର ଏରିଆରେ କ'ଣ ଅଛି, ସେଇଟା ଆଗରୁ କେମିତି ଚାଲୁଥିଲା, ଏଇଟା ଏବେ ବି ଚାଲିବ, ବଟ୍ ଟିକେ ଚେଞ୍ଜେସ୍ ଅଛି। ଲାଇକ୍ ଆମର କାଳିକା ପ୍ରସାଦ ଗେଟ୍ରୁ ଏଣ୍ଟ୍ରି ହେବ ଆଉ କାଳିକା ପ୍ରସାଦ ଗେଟ୍ରୁ ହିଁ ଏକ୍ଜିଟ୍ ହେବ। ସେଇଟା ଗୋଟେ ଯଶୀପୁର ସାଇଡ଼୍ରେ କରାହେଇଛି। ଏଣ୍ଟ୍ରି ଟାଇମିଂ ରହିଲା 6ଟା ବେଳରୁ 12 ଓ କ୍ଲକ୍ ପର୍ଯ୍ୟନ୍ତ ଏଇଟା ଗୋଟେ ଏଣ୍ଟ୍ରି ଅଛି। ତାପରେ ଆମର ବାରିପଦା ପିଠାବାଟା ସାଇଡ଼୍ରୁ 11ଟା ବେଳରୁ 1 ବେଳେ ପର୍ଯ୍ୟନ୍ତ ସେଇଟା ବି ଟୁରିଷ୍ଟମାନଙ୍କ ପାଇଁ ଓପନ୍ ହେବ ସେଇଟା, ବଟ୍ ଏକ୍ଜିଟ୍ ରହିବ କାଳିକା ପ୍ରସାଦ ଗେଟ୍ ଥ୍ରୁ ଏକ୍ଜିଟ୍ ରହିବ। ସେମିତି ଆମର ମେଜର ୱାଟରଫଲ୍ ଡେଷ୍ଟିନେସନ୍ ଗୁଡ଼ା ଅଛି, ବରେହିପାନି, ଯୋରନ୍ଦା, ଉସ୍କି ଆଉ ଗୁଡ଼ଗୁଡ଼ିଆ ଏରିଆକୁ ସେମାନେ ଆନନ୍ଦ ନେଇପାରିବେ, ପର୍ଯ୍ୟଟକମାନେ ଆନନ୍ଦ ନେଇପାରିବେ। ସବୁ ଜାଗାରେ ବି ଆମର ନେଚର୍ କ୍ୟାମ୍ପ ବି ଏବେ ଓପନ୍ ଅଛି। ସେଇଟା ବି ଆମେ ଅନଲାଇନ୍ ମାଧ୍ୟମରେ ଇକୋ ଟୁର୍ ଓଡ଼ିଶା ମାଧ୍ୟମରେ ବୁକ୍ କରିପାରିବେ। ଏବେ ତ ଓପନ୍ ବି ହେଇଛି। ସେଇଟା ମଧ୍ୟ ଆମେ ଏ ଓପନ୍ ସଫାରି ପାଇଁ ବି ବୁକିଂଟା ରଖାହେଉଛି। ଥାର୍ଡ଼ ଇମ୍ପୋର୍ଟାଣ୍ଟ ଜିନିଷ, ଲୋକଙ୍କ ପାଇଁ କ'ଣ ଦରକାର ଥିଲା, ଲାଇକ୍ ଫେସିଲିଟିଜ୍, ୱାସରୁମ୍ ଫେସିଲିଟିଜ୍ ଆଉ ୱାଟର୍ ଫେସିଲିଟିଜ୍, ରିଫ୍ରେଶମେଣ୍ଟ ଫେସିଲିଟିଜ୍, ସେଗୁଡ଼ା ପାଇଁ ବି ଆମେ ସବୁ ଜାଗାରେ ଅଛୁ। ଆଣ୍ଡ EDC ମାନଙ୍କୁ ସେ ଦାୟିତ୍ୱ ଗୁଡ଼ା ଦିଆହେଇଛି ସବୁ ଜାଗାରେ, ସୋ that ଲୋକଙ୍କୁ କିଛି ଅସୁବିଧା ହେବନି, ସେମିତି ଆମେ ଚେଷ୍ଟା କରୁଛୁ। ଆଣ୍ଡ ଆଉ ଗୋଟେ ଇମ୍ପୋର୍ଟାଣ୍ଟ ଜିନିଷ ଏ ବର୍ଷ ଚାଲିଛି, ଆମର ସୋଭେନିର୍ ସପ୍ ଗୁଡ଼ା, not only that ବାହାରର ପ୍ରଡ଼କ୍ଟ ଆଣିକି ଆମେ ଏଇଠି ବିକ୍ରି କରିବୁ, ସେମିତି ନାହିଁ। ଆମର ଶିମିଳିପାଳ ଲୋକ, ଶିମିଳିପାଳ ଅଞ୍ଚଳର ଅଛନ୍ତି, ସେମାନଙ୍କୁ ସ୍କିଲିଂ କରିକି ତାଙ୍କ ତରଫରୁ ହ୍ୟାଣ୍ଡିକ୍ରାଫ୍ଟ ଗୁଡ଼ା, ହ୍ୟାଣ୍ଡିକ୍ରାଫ୍ଟ ଗୁଡ଼ା ତୟାରୀ କରିକି ସେଗୁଡ଼ା ବି ଆମେ ବିକ୍ରି କରିବା ପାଇଁ ସବୁ ତୟାରୀରେ ଅଛୁ। Not only that, ଆମର ଲୋକାଲ୍ ଜିନିଷ ଥିବ, ଲାଇକ୍ ଡଙ୍କି ଚାୱଲ, ଅର୍ଗାନିକ୍ ଚାୱଲ ଗୁଡ଼ା, ହଳଦୀ, ପାଳୁଅ, ଇଏ ସବୁ ବି ଆମର ଯେମିତି ଲୋକାଲ୍ କମ୍ୟୁନିଟି ମାନେ ତାଙ୍କର ସୋଭେନିର୍ ସପ୍ ଗୁଡ଼ାରେ ସେ ବିକ୍ରି କରିବେ, ସେ ଉପରେ ବି ଆମେ ସବୁ ଜାରି ଚାଲିଛି। ଆଣ୍ଡ ସେଇଟା ୟୁଜ୍ କରିକି ତାଙ୍କର ଲାଇଭଲିହୁଡ଼ ବି ବଢ଼ିବ, ସେଇଟା ଆମେ ଆଶା କରୁଛୁ। ସୋ ସେଇଟା ଗୋଟେ ଆମେ ବ୍ରାଣ୍ଡ ନାଁଟା ବି ଦିଆହେଇଛି, ସିମ୍ଲି ପିଓର କରିକି ଗୋଟେ ବ୍ରାଣ୍ଡ ବି ଦିଆହେଇଛି। ସେ ବ୍ରାଣ୍ଡରେ ଆମର ଲୋକାଲ୍ କମ୍ୟୁନିଟି ସେମାନେ ଲାଇଭଲିହୁଡ଼ ପାଇବେ, ସେଇଟା ବି ଆମେ ଆଶା କରୁଛୁ। ସୋ welcome to Similipal. ସମସ୍ତ ଏଇଠି ଆସିକି ଆମର ଇମ୍ପୋର୍ଟାଣ୍ଟ ହିମାଲୟ ଅଫ୍ ଓଡ଼ିଶା ଆଉ ପ୍ରକୃତିରେ ଆମର ଟାଇଗର ରିଜର୍ଭ ହିସାବରେ ଆଉ ବାୟୋସ୍ଫିୟର ରିଜର୍ଭରେ ରିଚ୍ ହେରିଟେଜ୍ ଆଣ୍ଡ ଫ୍ଲୋରା ଡାଇଭର୍ସିଟିକୁ ଏନ୍ଜୟ କରିକି ସମସ୍ତ ଆନନ୍ଦ ନେଇପାରିବେ। ଆଉ ନେଚର ଏଜୁକେସନ୍ ଏଇଟା ନେବାଟା ବହୁତ ଇମ୍ପୋର୍ଟାଣ୍ଟ।